ଆସିଲେ ଜଣା ପଡ଼ିବ। ᱯᱟᱹᱰᱩ ᱯᱟᱹᱰᱩ ᱥᱟᱸᱜᱟᱛ ᱟᱞᱚᱢ ᱢᱤᱛᱟᱹᱧᱟ ᱤᱧ ᱫᱚ᱾ ᱦᱳᱭ, ᱦᱳᱭ᱾ ᱵᱮᱵᱮ ᱵᱮᱵᱮ ᱥᱟᱸᱜᱟᱛ ᱟᱞᱚᱢ ᱢᱤᱛᱟᱹᱧᱟ ᱤᱧ ᱫᱚ᱾ ଏଇଟା ସାନ୍ତାଳୀ ଭାଷା ଭଳି ଲାଗୁଛି। ᱟᱞᱚᱢ ᱢᱤᱛᱟᱹᱧᱟ ᱤᱧ ᱫᱚ᱾ ᱵᱮᱵᱮ ᱵᱮᱵᱮ ᱥᱟᱸᱜᱟᱛ ᱟᱞᱚᱢ ᱢᱤᱛᱟᱹᱧᱟ ᱤᱧ ᱫᱚ᱾ ᱦᱳᱭ, ᱦᱳᱭ᱾ ᱞᱟᱹᱭᱟᱢ ᱠᱟᱱᱟᱧ ᱟᱢᱟᱜ ᱤᱧᱟᱜ ᱟᱹᱰᱤ ᱵᱷᱮᱜᱟᱨ ᱥᱟᱹᱜᱟᱹᱭ ᱢᱮᱱᱟᱜᱼᱟ᱾ ଯାଜପୁର ତେ କଳା। ସେ ଟିକେ ଶୁଣିବା ଲାଗି ଚାହୁଁଛି ତ, ସେଥିପାଇଁ ସେ କହୁଛି ଯେ ସେ ଦୀପକ ଯେ ତା ସାଙ୍ଗରେ ମତେ ଭିଡ଼ିଓ କଲ୍ କରିକି କଥା ହେବେ। ସତରେ ନା? ହଁ। ᱱᱤᱧ ᱫᱚ ᱵᱟᱨᱟᱝ ᱢᱮᱱᱟᱭᱟ, ᱟᱨ ᱵᱟᱹᱱᱩᱜᱼᱟ ᱱᱟ᱾ ଭିଡ଼ିଓ କଲ୍ ᱢᱮᱱᱟᱜᱼᱟ, ମୋର ଭିଡ଼ିଓ କଲ୍ ନାହିଁ। ନାହିଁ? ହଁ, ହ୍ୟାଲୋ। ସେ ଭାଉଜ। ନା, ଦୀକୁ ମାନେ କଥାବାର୍ତ୍ତା। ସିଏ ବି ସେମିତି? ସେ ତୋର ସାଙ୍ଗରେ କଥା ହବନି, ତାକୁ ଲାଜ ଲାଗୁଛି ନା, ସେ କହୁଛି? ତୁ ଭୁବନେଶ୍ୱର ନା, ସେ ଟିକେ ଲାଜ କରୁଛି। ସେ ଗାଁ ପିଲା। ହ୍ୟାଲୋ, ହ୍ୟାଲୋ। ହାଏ, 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 ହାଏ। ବାଏ, ବାଏ, ବାଏ। ହାଏ, ହାଏ। ସାର୍, ହାଏ, ପ୍ରଣାମ। ହାଏ। ହାଏ, ବାଏ, ବାଏ, ହାଏ। ବାବେ, କାହିଁ ଏମିତି ହଉଛି? ହାଏ। ହାଏ, ହାଏ। ଏପଟେ? କିସ କଥା? ବସୁ, ଯୋଉଠି ବସିଥିବ। ଏମିତି କାହିଁ ମତେ ଏପଟ ସେପଟ ନା, ନା, ମୁଁ ଭାବିନି ତୁ ବୋଧେ ଏପଟଟା ଝାଲୁ, ନା, ମୁଁ ଏପଟ କହୁଛି, ନା, ତୁ ସେ ଗୋଟେ ପଟର ଥା, ତୁ ଏପଟ ସେପଟ ହନି, ହଁ, ମୁଁ ଏପଟ କହୁଛି, ହଁ। ସିଆଡ଼େ ଭାଉଜ ସେପଟକୁ ପଳେଇଲାଣି। କଣ କରିବି? ସେ ଗୋଟେ ଅଲଗା ଜାଗାକୁ ଘୁଚିଗଲା। ମତେ କହିଲା ଏପଟକୁ, ଭାଉଜ ସିଆଡ଼େ। ସେ ଗୋଟେ ଅଲଗା ଜାଗାକୁ ଘୁଚିଗଲା। ସେ ମୋର ବାହାଘର ହେଇନି ସାର୍, ବାହାଘର ତୋର ସାର୍ ଇଏ। ସାର୍ ନମସ୍କାର। ଆଜ୍ଞା ସାର୍। ସାର୍ ନମସ୍କାର। ହଁ, ଦୀପକ ଇଏ କିଏ କିରେ? ଇଏ ପା ହ୍ୟାଲୋ, ମୁଁ ରଖୁଛି, ମୁଁ ରଖୁଛି, ପଛରେ କଥା ହେଉଛି। ହଏ, ହଏ। ଇଏ ଗୋଟେ ହଏ, ହଏ। ପରଦିନ ପେନା, ପରଦିନ ମେନା, ହଁ, ବାରିପଦା ବସ୍, ହଏ, ହଏ, ହଏ। ହଁ, ହଁ। ବାବୁ। ହଏ, ହଏ, ହଏ। ଆଜ୍ଞା। ଇଏ ତମ ନାଁଟି କଣ କହିଲ? ହଏ, ସେ ମୋର ନାଁ, ତୁ ପଚାର ରଖ, ମୁଁ ତତେ କହୁଛି। ହଏ, ହଏ ବାବୁ। ହଏ। ହଏ, ତମ ନାଁ ହଉଛି ହଏ? ନା, ମୋ ନାଁ ହଉଛି ଆଜ୍ଞା ଇଞ୍ଜିନିୟର ହାଁସଦା। କି ନାଁଟା, ପୁରା ନାଁଟା କୁହ। ଇଞ୍ଜିନିୟର କି ହାଁସଦା? ନା, ମୁଁ ଇଞ୍ଜିନ ପାଠ ପଢି ନାହିଁ। ଆଉ? ମୋର ନାଁଟା ହଉଛି ଇଞ୍ଜିନିୟର। ଶ୍ରୀ ଇଞ୍ଜିନିୟର ହାଁସଦା। ଆଚ୍ଛା, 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 ଆଚ୍ଛା। ମୋର ବଡ଼ ଭାଇ ଯେ ତାର ନାଁ ହଉଛି ଡାକ୍ତର ହାଁସଦା। ଆଚ୍ଛା, ଡାକ୍ତର ହାଁସଦା, ଶ୍ରୀ ଡାକ୍ତର ହାଁସଦା। ଶ୍ରୀ ଡାକ୍ତର। ମୋର ଗୋଟେ ସାନ ଭାଇର ଗୋଟେ ଏବେ ଛୁଆଟା ହେଲା, ତା ଆମେ ତାର ନାଁ ଆମେ ଦେଇଛୁ ପୁଲିସ ହାଁସଦା। ଆଚ୍ଛା, ଆଚ୍ଛା, ବାପାଙ୍କ ନାଁ କ'ଣ? HOD Hansda? ନା, ସେମିତି ନାଇଁ। ବାପାଙ୍କ ନାଁ ହଉଛି କିଶୋର ହାଁସଦା। ଆମର ପାଖରୁ ଏଟା ଆମେ ଡିପାର୍ଟମେଣ୍ଟ ନାଁ ଦଉଛୁ। ଆଚ୍ଛା, ଆଚ୍ଛା। ଏବେ ଆମର ଗୋଟେ ଭଉଣୀର ଝିଅ ହେଲା, ତା ନାଁ ଦେଇଛୁ ଆଶାକର୍ମୀ ହାଁସଦା। ଆଚ୍ଛା, ଆଚ୍ଛା, ଆଚ୍ଛା। କୁମାରୀ ଆଶାକର୍ମୀ ହାଁସଦା। ମାନେ ଆ ପରେ ଯେତେ ଛୁଆ ହେବେ ସବୁ ଡିପାର୍ଟମେଣ୍ଟ ନାଁ ଲାଗିବ, ନାଇଁ କି? ହଁ, ସେଗୁଡ଼ା କ'ଣ କି ଆମର ସେମିତି ନାଁ ହେଲେ ଆମେ ଜାଣିବୁ ତାର ବାପା ସେଇ ଡିପାର୍ଟମେଣ୍ଟରେ କାମ କରୁଛୁ, ଏମିତି ଆଉ। ଆଚ୍ଛା, ଆଚ୍ଛା, ଆଚ୍ଛା। ତମେ କୋଉ ଜିଲ୍ଲାର? ଆମେ ମୟୂରଭଞ୍ଜ। ମୟୂରଭଞ୍ଜ, ଆଉ ମୁଁ ବାରିପଦାରୁ ଆଇଛି। ହଁ। ଆପଣ ମତେ ଚିହ୍ନି ନାହାନ୍ତି? ନା। ଆଗକୁ କିନ୍ତୁ ଶୀଘ୍ର ଚିହ୍ନିବେ।